କହ ସମୁଦି, ଆରେ କାଇଟା ହାଲ ଚାଲ, ଆରେ ବ୍ୟବସ୍ଥା କାଇଟା କରୁ କହ। କାଇଟା କରୁ ହୋ, କିଛି ନା। କିଛି ନାଇଁ ବୋଲେ ସେମିତି ସେ ରହୁଁ ଭାଇ। ଏ ବସି। ଖାଇବାର ଡୁଲ ଦେବା। ହଁ। ଚୋସି? କାହିଁକି? କାହିଁକି? ଏ, ମାଗି ବୁଲେ ଚୋସି ବେ, ଦାମିଆରେ ଗୋଟେ ତରି ଆସିବ। ଗୋଟେ କାଟବାକେ କେତେ ଦିନ ଲାଗଲା, କେତେ, କେତେ, ଗୋଟେ ଲଗାମୁ ବୋଲେ ବି ଶାନଦାର କିଆ। 20 ଟଙ୍କା, 30 ଟଙ୍କା। ୟା, ଛନ୍ନୁ, ଛନ୍ନୁ। କୁକୁଡ଼ା ମାନକେ। ସେଟା ସେ ବୀଜ କୁକୁର କାଟଲା। ସେଟା ନା, ଦିନକେ ଗୋଟେ ଲଗାମୁ ବୋଲା। ହଁ, ଏବେ ମାଇତି ବୋଲେ ପଥର પર ଆଇସି। ଜୁହାର ସେ। ଜୁହାର ସେ। କୁକୁଡ଼ା ପିଲା ମାନକେ କେମିତି ଧରି ଆନବା, ସେମିତି ଧରି ଆନବା। କେ ଜାନେ? ଏ, ଆରେ ଯାଇ କରି ସେଠି କଥା କର କହିଲେ, ସେମିତି ନାଇଁ। ସେମିତି ନାଇଁ। ଯିବା କି ନାଇଁ? କୁକୁଡ଼ା ପିଲାକେ ଯେମିତି ଧରସୁ, ଆପଣ ଧରବା ଟିକି କରି ଟିକେ। ସେଟା କାହିଁକି ବାବୁ ଶୁନି। କାମ ନ କଲେ ଏଇଟା ଭାବି ଆରେ। ସେଟା ଛୋଡ଼ ହେଇ ବୋଲେ ସିନା ଯିବା। ଆରେ, କୁକୁଡ଼ା ପିଲା ଟେକି ଆନଲା ପରେ ଟିକେ ସେ ଆନବ। ନି ରେ। ସେ ମୁତା ଟିକେ ଦେଖୁନି, ଟେକି ପାରସୁ କି ନା? ଏ ମୁତା ଟେକି ନା ପାରି। ଟେକି କି ମାନେ ଟେକି ଆନଲା। ଏ, ସେଟା। ଆରେ, ଏବେ କହିଲା ପରା, ତୁଇ ଯାଇକରି ସେଠି ଚାର କଥା କର ବୋଇଲେ। ରହ, ରହ, ଲାଜ ଲାଗଲା ନି ବୋଲି ପଚେଇ କି ଦେଲେ, ତିଆର କେଡ଼େ ବୋଲି କୁହା ଖାଇ। ସେଟା କେଡ଼େ କେଡ଼େ ଏସି ମିଶା। କାଏଁ ବୋଇଲେ ଜାନୁସ୍ କି? ଯଦି ଅଧିକ ସୁନ୍ଦରଟା ରହିଲେ, ସେଠି ଯିବାକୁ ଟିକେ ଲାଜ ଲାଗୁଛେ। ଅଧିକ ସୁନ୍ଦରଟା କେ? ହୁଁ। ନାଇଁ, ଅଲପ ମାମୁଲ। ଆମେ ବୋଇଲେ କଣଟା ସୁନ୍ଦର ବୋଇଲେ, ସେଠି ଯାଇକି ତମେ ନା, ତମେ ଦେଖ, ସୁନ୍ଦରଟା ଦେଖି ହେଲେ ସେ ବେଶୀ ଦିନ ନ ରହେ। କାହିଁକି? କାହିଁକି ବୋଇଲେ ସୁନ୍ଦର ମାଲ ଗନ୍ଧି ଯାଇଛେ। ହଁ କି? ହଁ। ନି କି? ଚେଲିକେ ଚେଲିଆ କହିକି ଗଉଡ଼କୁ ମାନେ ନଉଛ ରାଶି। ଗୋଟେ ଚେଲି ମ୍ୟାଡ଼ାମ ରାଜି ନ ଶିଖାଲେ ଖରାପ ହେଲେ ପାସି କାଏ ତକେ। ତେ ମାନ୍ଦା ନି କରି ପସନି ବୋଲୁସ୍ ନି। କାଏ ପସି ନା ପାରିବେ। ହଁ। ଇନକେ ଗୋଟେ ଲଗା ନୁହଁ। ମୁଇଁ କରାଇ ଦେବ ଲଗାଛେ। ହଁ, କରାଇ ଯେ। ସେ ପସି କଣ୍ଟା। ପସି କଣ୍ଟା ବୋଲେ ପସି ତମ ସେ ତ ନିଜେ ପସି। ସେଟା ସେ କହିଦେନି ଗାଈକେ ପୁନି ଗଉଡ଼, ଚେଲିକେ ଚେଲିଆ। କୁବନେ ନଉଛ ରାଶି। ଗୋଟେ ଚେଲି ମୁଣ୍ଡା ମୁଇଁ ତ ଗୋରୁ ଗୋଡ଼ା କେବେ ଚାଲେଇ ନାଇଁ। ହଁ। ଓଇ ସେଟା ସେ, ଗୋଟେ ଚେଲି ମୁଣ୍ଡା ଆଜି ଡସି ଗଲେ ପୁନି କୋରାପୁଟ ଭାଇ ପାସି ବୋଲି। ଖାତା ସେ ଆସି। କୋରାପୁଟ ଗାଇ ଦେଖି ନା ସେ ପାସି କରବା ନାଇଁ ରେ। ୟା, ଏନେ ନା, ପାସି କରନା ପାର, ଗାଇ ନା। ଆମେ ସେ ସରି। ଆମେ ସେ। ଗାଇ। ତମକେ ମତ ଗାଇ, ପସରି ଦି। ସେ ମତ। ଆଚ୍ଛା, ହଉ, ଏବେ ତିନିଟା ଲଗା ବିୟର ଆନଲି ବୋଲେ ଦେଖା। ଆଚ୍ଛା, ବୁଝା ବୋଲେ, କାଇଁ ନା ଆନିଛନ୍ତି? ୟା, ମତେ ପାସି କରବାଇ ନି, ହଁ। କିଏ ବୋଲେ, କିଏ ରେ? ହଁ, କେଉଁ କାନା ବୋଲ ଦେଇ ଦେ। ଆଛୁ କାଇ, ଆମେ ଏକଲା ବୋଲୁଛୁ ଯେ ଭାଇ ମନ ଗନ୍ଦା ଅଛୁ। ଆମେ ନା ପାରଲେ କାଇ କରବୁ? ରେଙ୍ଗାର ଲୋକକେ ଡାକବୁ। ଡାକା। ଆଟଗୁଡାର ଲୋକକେ ଡାକବୁ। ଡାକା। ଆରେ କୁନ୍ଦଲିର ଲୋକକେ ଡାକବୁ। ଆରେ? ଆରେ ଗାଁର ଲୋକକେ ଡାକବୁ। ଗାଁର ଲୋକକେ ମୁଇଁ, ତମେ ଡାକ, ମୁଇଁ। No, no, no। ଠିକ, ଠିକ। ମୁଇଁ କି? ଗୋଟେ ଲୋକକେ ସେ ଡାକବି। ଭାଇ, ଗୋଟେ ଲୋକ ଆସେ। ଡାକଲେ କେ? ସେ ଗୋଟେ ଲୋକ ହେଲେ ତ ସରି କାମ। ଏ, ଡାକଲେ କେ? ଏ, କାମ ନ ଦେ, 6 ମିଲ ମାରଲା ବେଲେ, 6 ମିଲ ମାରଲା ବେଲେ, ଅଣ୍ଡା ସେ ଦାତିଆ କରା ଲଗେ, ସେ ସଟୁ ଲଗେ, ଯେନ୍ତି କି ଟିଚ୍ କରି ମାରଲେ, ଦି ପଡା ହେଇଗଲା। ହଁ, ସେମିତି। बदल दिया, जज्बात बदल दिए, जिंदगी बदल दी। ओ भाई, मारो मुझे, मारो, मारो मुझे, मारो। एकदम। ଆମେ ତାକେ ଦେଖଲୁ ସେ ଡରି ଯାଇସା, ବାପ ପରା ଲୋକ। ଖାଲି ଅଛି କି, ହଁ? ସେ ଆମର ଖାଲି ଅଛି କି ଗଣ୍ଡା ପରା ସେ ଦୋବଲା ଅଛି? ସେ ଅଣ୍ଡା। ହେଲେ ସେ ଠାକଲେ କି ଆମେ ଡରି ଯିବୁ? ନାଇଁ, ନାଇଁ, ଡରି। ମୋବାଇଲ ବେଟନି ତାର ଫଟୋ ଅଛି କି? ମୋବାଇଲ ଆନ ତ। ଖାଲି ଦେଖ। ମୋବାଇଲ ଆନ ତ। ମୋବାଇଲ। ହଁ, ମୋବାଇଲ। ଏଟା। ତ ମୋବାଇଲ ଆନ ତ। କେନ୍ତାର ଅଛି ହେଲେ? ଦେଖ, ଫଟୋ ଦେଖା। ର, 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 ର। କହିଲି, ର। ଦେଖା। ଆରେ କେମିତି ଅଛି ଫଟୋ ଦେଖବା? ଦେଖୁ। ଫଟୋ ଫାଇଲ ବି ସେখানে ଲୁକଲା ତ ବେଟି। ହଁ, ତ ଦିଶେ ନାଇଁ। ତୁଇ ତୋର ମୋବାଇଲ କେ ଫଟୋ ପାଇବେ। ସେଟା ଫଟୋ ନୁ ରେ। ତେବେ ସେ ତୁଇ ନାଡ଼ା। ଏ ମା, ରୁହ, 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 ରୁହ। ସେ ଫଟୋ ଆଛେ ବୋଲି କାଏ ଗ୍ୟାରେଣ୍ଟି? ରୁହ, ବୁଝଲି ତ, ରୁହ। ନାଇଁ ରେ, ନାଇଁ। ନାଇଁ, ନାଇଁ, ନାଇଁ। ତୁଇ ଏକଲା ହିଁ। ଆମେ ଆମର ଗୁଣ୍ଡା ମାନର ଫଟୋ ମନ ଦେଖାଇବୁ କି? ତମର ଗୁଣ୍ଡା ମାନର ଫଟୋ ମନ ଦେଖଲେ ମିଶା ମା। ଏମିତି ହେଲା ମା, ଅପରାଧ ଗୁଣ ମାତ୍ର ସାନ୍, ତାକର ଟା ମନ ନା। ହଁ, ହଁ, ହଁ। ନାଇଁ। ସେ କି ନାଇଁ ରେ? ଓଏ। ଆମେ କାଲି କେନ୍ ଜିମ୍ ଯିବାର ଅଛି। ଟିକେ ଦେଖବାର ରେ। ଆମର ଟା କି ନାଇଁ, କେମିତି ଜିମ୍ କରସି? କେମିତି? ସକାଲେ ଆଉଲେ ଜିମ୍ କରସି, ସନ୍ଧ୍ୟା ବେଲେ କପେଡ଼ମ ଖାଇସି। ନାଇଁ କି? ହଁ, ବେଲେ ମୋଟା ଅଛି, 3 ଲାଗେ। ତମର ଲୋକମନ କେତେ ଖାଇଛେଟା, ଖାଇଟା କିଛିଟା, ଛଡ଼େଇ କେତେ ଲଖ ଦର। ଓଏ, ତାକେ କାଲି ମଦ ଦେଲେ ବୋଲେ। କାଲି, ହଁ, ସେନ୍ତି ବୋଲେ, ତ ସାଙ୍ଗେ ସାଙ୍ଗେ କହିକି। ମୁଇଁ ବେ ନଥିଲି ଯେ। ଆଜି ନାଇଁ ଦେ କୁଡ଼ି କାନ ଅଛି। କୁଡ଼ି ଖାଇଦେଲା ବୋଲେ, ତକେ, ତକେ। ଆରେ, ସେ କାଙ୍ଗରୁ କେ ଡାକସୁ, ମାଟ ବୁଲେଇବା ବୋଲେ। କାଙ୍ଗରୁ କହିଲୁ ନି କା, କାଙ୍ଗରୁ କେ କାଏଁ କରବୁ, ଚାଉମିନ କାଟଲା ପରା। ଏମିତି ହବା। କାଟି ଦେବୁ ପୁରା। ତାକେ ମାରଲା ବେଲେ ମିଶା ବଲ ନ ମାରବୁ। ଏମିତି ରାପଡ଼ି ଏକା ପକାଇବୁ ପୁରା, କି ନାଇଁ ରେ? ରାପଡ଼ି ଦେଲେ ପୁରା ସେ ଆଇଛି ଖେନେ ଖେନେ ସେ। ସେ ମଟୁ ଏମିତି ସେ ଇଣ୍ଡିଆ ବାଗା ପାଲା ଦେଇ ଲାଗାଇ। କି ନାଇଁ? ବେଶୀ ଫାଲତୁ ହେଇଗଲା ରେ। କାଏ ଆରେ ଫାଲତୁ ଆରେ। ଆମେ ନି କି, ତୁଇ କହିଲେ ବିଶ୍ୱାସ ନ କରସୁ। ଫାଲତୁ ବୋଲି କହିବା ହେଇଛି ନା। ଆମେ ତୁଇ ଏତେ ବଡ଼ ପାଖନା ନି କି ନା। ସେଟା ହେଲେ ମସ୍ତ ଗୋଟେ ପୁଲ ଗୋଟେ ବନାଇ ଦେବୁ। ବିଶ୍ୱାସ କର, କି ନାଇଁ ରେ? ସେମିତି ମନ୍ତ୍ରରେ ଏକା ପୁରା ପାଖନା କେ ମିଶା ଫୁଲ ବନାଇ ଦେବୁ। ଖାଇକେ ଫୁଲ ନା, ପୁରା ଖାଇଛି ଫୁଲ ଖାଇବାଟା। ଏ ଫୁଲ? ଏ ଫୁଲ ଦେଖି ଆସିস ନା? ଏ ଫୁଲ ଦେଖି ଆସିস ନା? କେନ୍ତାଟା ବେଶୀ କଥା। ନାଇଁ, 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 ନାଇଁ। ପୁରା ନ ରହେ। ମନେ ପଡ଼ୁନି, କେନ୍ତାଟା ବେଶୀ। କେନ୍ତାଟା ବେଶୀ ରେ? କାଲିଆଟା। କାଲିଆଟା ବୋଲି, ହଁ। କାଲିଆଟା, କାଲିଆଟା। ସେଟା ସେ, ଆମେ ସେଟା ସେ ପୁରା ମନ୍ତ୍ର। ଓମ୍ ବିଳିଂ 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 ସ୍ୱାହା କରିଦେଲେ। ନାଇଁ, ଆମେ ଦେଖାଇବାଟା। ଆମେ ଦେଖାଇବାଟା ବୋଲେ, ଆନଲେ, ବନାଇଦେବୁ ସେଟା। ନାଇଁ। ତାପରେ ସେଠି କେତେ ଲୋକ ରହିଲେ ମିଶା, କାଏଟା କହିଦେବୁ ସେଠି ମନ୍ତ୍ର ଲଗେ, ସବୁ ଆମର ବ୍ୟାଟେରୀ ଟିଏ ଭାଇ ପୁରା। ହଁ। ତୁଇ ଏକଲା, ଏକଲା କାଏ? ଏ, ମୋର୍ ମାଇଝି ମନ କେନେ ଯିବା ଏଠି? ଓ, କାଏ ସେ 50 ଟଙ୍କା ନି ରେ, ସେ ମନ ସେ ସରି, ମତେ ଟେକି କରି ଉଠି। ସେ ପାଖନା ବେଶୀ କରି ଲଗାଇ। ହଁ, ପାଖନା ମନ୍ତ୍ର ତିଆର କରିବୁ, ଜିନିଷ। ଏମିତି ଏକା ପୁରା ବନାଇ ଦେଇ ରେ, ପୁରା ବସି କରି ନେଇ ଗିଆ। ଓଏ। ମନ୍ତ୍ରରେ 50ଟା ପାଖନା ବନାଇ ଦେବୁ। ଏମିତି କରି କରିଦେଲେ ଲୋକେ ଗୋଟେ ଯାଇ ଆସ ନ ଆଇଲେ 10-12 ହେଲାନି। ସତେ, ସେମିତି ଏକା, ରିଏଲ ଏକା। ମାନେ ଏମିତି ଦେବତା, ଦେବତା ଦେଖି। ଏଟା ଦେବତା ନୁହେଁ, ଏଟା ରାବଣ। ହଁ, ସେ ରାବଣ। ସୀତା ଦେବତା କା, ସେ। ଓମ୍ କ୍ଲିଂ କ୍ଲିଂ ସ୍ୱାହା। କାଏ, କାଏ, ଓ, କାଏ, ଆମେ ଆଜି ସ୍ୱାହା ବୋଲେ। ଚାର ଲୋକ ବସିକି ସ୍ୱାହା ବୋଲେ। ପୁରା ମିଶା ବନାଇ ଦେବୁ କେବେ। ଏବେ ବନାଅ, ଶୁଣ। ଏବେ ଆଙ୍କି ମନ ନାଇଁ। ବୋଇଲେ ଚାଉଲ ଅଛି ଯେ, ଚାଉଲ ଅଛି। ବୋଇଲେ ତବେ। ବେଟି ଆନୁ। ନାଇଁ, ଘରେ ନାଇଁ ଚାଉଲ। ମାର ରାତି କା ବାତ ମିଲେ ନାଇଁ। ଏବେ ଡିଲର ଚାଉଲ ଖାଇକେ ଆଇଲାନି। ହଁ। ଡିଲର ଚାଉଲ ଖାଇକେ ଆଇଲାନି। ଫିଙ୍ଗବା କେ।